ລົດເລີຍຄັບ ຂຶ້ນລົດ ໄປໄໝ? ມັນບອກຂຶ້ນລົດແລ້ວ ໄປໄໝ? ສວນປະຕູນ້ຳເນາະ ບ່ອນຂາຍເສື້ອຜ້າໃຫ້ທຸກຄົນໄດ້ເບິ່ງກັນເນາະ ໂຊນຂາຍເສື້ອຜ້າ ມັນງ່າຍເລີຍນີ້. ອ້າວ ພວກຄົນມາຫຼາຍແທ້ຫຼາຍວ່າເລີຍນະ. ທັກທາຍສະບາຍດີເນາະທຸກຄົນເນາະ. ຕອນນີ້ເຮົາຢູ່ກັນທີ່ສະຖານີລົດໄຟບ້ານຄຳສະຫວາດເນາະທຸກຄົນເນາະ. ຄລິບວິດີໂອນີ້ເຮົາຊິພາທຸກຄົນມາຂີ່ລົດໄຟຈາກບ້ານຄຳສະຫວາດ ນະຄອນຫຼວງວຽງຈັນເນາະ ໄປຫາກຸງເທບມະຫານະຄອນກັນເລີຍເນາະ. ການຂີ່ລົດໄຟຄັ້ງນີ້ກໍຈະເປັນຄັ້ງທຳອິດຂອງອ້າຍຊຽງເນາະ ທີ່ເຄີຍຂີ່ລົດໄຟເນາະ. ທີ່ຜ່ານມາຕັ້ງແຕ່ລາວມີລົດໄຟກໍບໍ່ເຄີຍຂີ່ເນາະ ໄປບ່ອນອື່ນກໍບໍ່ເຄີຍຂີ່ກັນເນາະ ສ່ວນຫຼາຍກໍຂີ່ລົດເນາະ. ກະຄັ້ງນີ້ກໍຈະເປັນຄັ້ງທຳອິດເນາະ ດຽວໄປຮັບຊົມບັນຍາກາດນຳກັນ ກ່ອນຈະຂຶ້ນລົດໄຟມັນເປັນແບບໃດເນາະ ແລ້ວກໍບັນຍາກາດໃນການຂີ່ລົດໄຟຈາກນະຄອນຫຼວງວຽງຈັນໄປຫາກຸງເທບມະຫານະຄອນເປັນແບບໃດເນາະ ດຽວຕິດຕາມຊົມກັນເນາະ ເນາະ. ໄປ ອັນນີ້ເປັນບັນຍາກາດທາງໃນສະຖານີລົດໄຟເນາະ. ຊຸດກ່ອນທີ່ເຮົາມາຖ່າຍໃຫ້ທຸກຄົນໄດ້ເບິ່ງຫັ້ນນະ ມັນຍັງບໍ່ມີເນາະ ທີ່ເພິ່ນວາງຂາຍເຄື່ອງແບບນີ້ເນາະ. ຈະເປັນຂາຍ ຈະມີເຄື່ອງມືສອງ ແລ້ວກໍເຄື່ອງມືໜຶ່ງນຳເນາະ. ອັນນີ້ເປັນບ່ອນຖ້າເນາະ ຖ້າລົດໄຟ. ລົດໄຟອອກ ຖ້ຽວທີ່ເຮົາຈະໄປນີ້ປະມານ 6 ໂມງເຄິ່ງເນາະທຸກຄົນເນາະ. ເນາະ ຄົນມາຖ້າ. ດຽວເຮົາມາເລາະໆເບິ່ງບັນຍາກາດການຂາຍເຄື່ອງເນາະ ວ່າຈະເປັນແບບໃດເນາະ ຢູ່ສະຖານີລົດໄຟລາວເຮົາເນາະ ຢູ່ທີ່ບ້ານຄຳສະຫວາດ. ເສື້ອຜ້າ ເຄື່ອງກະລາຄາບໍ່ແພງເດ້ເນາະ 35 20 ກະບໍ່ໄດ້ແພງເດ້. ຕອນນີ້ 5 ໂມງ 37 ນາທີເນາະທຸກຄົນເນາະ ເພິ່ນກະເລີ່ມໃຫ້ແຈ້ງປີ້ແລ້ວເນາະທຸກຄົນເນາະ ຢູ່ສະຖານີລົດໄຟເດີເນາະ ເລີ່ມໃຫ້ແຈ້ງປີ້ແລ້ວເນາະ. ຖ້ຽວເຮົາອອກຈະເປັນຖ້ຽວສຸດທ້າຍຂອງມື້ນີ້ເນາະ. ມື້ໜຶ່ງມີສອງຖ້ຽວ ຕອນເຊົ້າ ແລະ ຕອນແລງເນາະ. ດຽວຫຼາຍຄົນທີ່ນັ່ງຕອນນັ້ນກະເລີ່ມໄປແຈ້ງປີ້ກັນແລ້ວເນາະ ແຕ່ບໍ່ຮູ້ວ່າຄົນທີ່ນັ່ງຢູ່ນີ້ເຂົາເຈົ້າຄືບໍ່ແຈ້ງປີ້ເນາະ. ສຳລັບພາສປອດເນາະ ຄົນລາວເນາະ ກະເຂົ້າມາຖ້າຈ້ຳປີ້ຢູ່ແຖວນີ້ເລີຍເນາະ. ຖ້າວ່າຄົນຕ່າງຊາດນີ້ຈະໄດ້ໄປຂຽນຟອມເນາະ ອອກນອກປະເທດຢູ່ຫັ້ນເນາະ. ສຳລັບຄົນລາວທີ່ມີພາສປອດເນາະ ຈະມາມີພາສປອດ ແລ້ວເຂົ້າມາຈ້ຳກາຢູ່ນີ້ເນາະ ຢູ່ຊ່ອງນີ້ເລີຍເນາະ. ລົດໄຟມາແລ້ວ ມາຮອດແລ້ວເນາະ. ລົດໄຟມາຮອດ 5 ໂມງ 47 ນາທີເນາະ ມາຮອດແລ້ວ. ລົດໄຟ ຍັງຖ້າຄິວຢູ່ ຄິວຍາວ ຄິວຍາວ. ເຮົາມາແຈ້ງປີ້ແລ້ວເນາະທຸກຄົນເນາະ ກະມີບ່ອນມານັ່ງຖ້າຢູ່ທາງໃນເນາະ. ຂໍຖາມຄົນທີ່ຜູ້ຮູ້ເລີຍເນາະທຸກຄົນເນາະ ເຮົາຊື້ປີ້ລົດໄຟຢູ່ລາວແລ້ວເນາະ ແລ້ວບາດນີ້ເວລາເພິ່ນເປີດໃຫ້ມາແຈ້ງປີ້ເນາະ ແລ້ວເຮົາກໍມາຕໍ່ແຖວແຈ້ງປີ້ຫັ້ນນະ ມີຄ່າລ່ວງເວລາເນາະ ເພິ່ນເກັບນຳ 10,000 ກີບເນາະ ກໍບໍ່ໄດ້ເປັນຈຳນວນເງິນຫຼາຍເນາະ ແຕ່ເຮົາກໍຂ້ອງໃຈວ່າ ເອົ້າ ເຮົາຊື້ປີ້ແລ້ວ ທຳມະດາມັນກໍຕ້ອງບໍ່ໄດ້ເສຍຫຍັງແລ້ວເນາະ ເພາະວ່າເພິ່ນເປີດແຈ້ງປີ້ກໍ 5 ໂມງນີ້ນະ ເປີດແຈ້ງປີ້ ກໍບໍ່ເຂົ້າໃຈຄືກັນເນາະ. ອັນນີ້ກໍເປັນຄຳຖາມເນາະທຸກຄົນເນາະ ເຮົາກໍບໍ່ຮູ້ຄືກັນເນາະ. ອັນນີ້ກໍຈະເປັນຄັ້ງແລກທີ່ເຮົາໄດ້ຂີ່ມາເນາະ ແຕ່ທີ່ເຮົາໄປທາງດ້ານຫັ້ນເຮົາເຂົ້າໃຈຢູ່ເນາະ ແຕ່ວ່າອັນນີ້ເຮົາຢູ່ຝັ່ງນີ້ເຮົາຊື້ປີ້ຂຶ້ນລົດໄຟແລ້ວເດ້ເນາະທຸກຄົນເນາະ. ອັນນີ້ເຮົາກໍບໍ່ເຂົ້າໃຈເນາະ. ບໍ່ແນ່ໃຈວ່າທາງນີ້ໜ້າຈະໄປຫ້ອງນ້ຳບໍ່ຈັກເນາະ ເຫັນຄົນແລ່ນໄປຫັ້ນເນາະ. ຊັ້ນສອງນີ້ບໍ່ແນ່ໃຈວ່າຂຶ້ນໄປໃສ ໄປບ່ອນຂຶ້ນລົດໄຟສອງ. ຕອນນີ້ເພິ່ນກະຮ້ອງຂຶ້ນລົດ ຂຶ້ນຕູ້ລົດໄຟແລ້ວເນາະ. ລົດໄຟ ລົດໄຟລາວ. ນີ້ບັນຍາກາດການຂຶ້ນລົດໄຟເນາະທຸກຄົນເນາະ ປະມານນີ້ເນາະ ບັນຍາກາດການຂຶ້ນລົດໄຟ. ຜູ້ຄົນກຳລັງຂຶ້ນລົດໄຟເນາະ. ເຮົານີ້ໄດ້ປີ້ນັ່ງເນາະ ເພາະວ່າອັນນັ້ນເຕັມ ປີ້ນອນເຕັມເນາະ. ໜ້າຈະຂຶ້ນຕູ້ນີ້ເນາະ ຕູ້ທີ 12. ເພິ່ນຈະບໍ່ໄດ້ຂຽນໃສ່ອັນຕູ້ລົດໄຟເນາະ ເພິ່ນຈະຂຽນເປັນປ້າຍຢູ່ນີ້ເນາະ. ຖ້າໃຜຂຶ້ນມາຕ້ອງເບິ່ງເນາະ ເຮົາຕ້ອງເບິ່ງຢູ່ນີ້ເນາະ ເຫັນບໍ່? ຢູ່ທາງລຸ່ມນີ້ນະທຸກຄົນ ຄັນທີ 12 ທີ່ນັ່ງ 10 ນີ້ນະທຸກຄົນເນາະ. ເບິ່ງຕາມປີ້ນີ້ເນາະ. ທຸກຄົນເຂົ້າມາທາງໃນແລ້ວ ທາງນີ້ກໍຍ່າງເຊື່ອມຕໍ່ກັນໄດ້ເນາະ ທາງນີ້ເນາະ. ອັນນີ້ເປັນບັນຍາກາດທາງໃນ ທີ່ນັ່ງກໍຈະປະມານນີ້ເນາະ ກະພໍໄດ້ອັນນັ້ນກັນ ວາງຂາ. ຖ້າວ່າຄົນສູງນີ້ກະຈະນັ່ງຍາກໜ້ອຍໜຶ່ງເນາະ ຄັນນັ່ງນຳກັນ. ບັນຍາກາດພາຍໃນເນາະ 18 ໂມງ 23 ນາທີເນາະທຸກຄົນເນາະ. ລົດອອກປົກກະຕິກະ 25 ເນາະ ແຕ່ວ່າຄັນຖ້າຄົນມາເຕັມເນາະ ຜູ້ໂດຍສານມາຄົບ ເພິ່ນກະຈະອອກໄວເລີຍເນາະ. ກະຈະປະມານນີ້ທຸກຄົນ ເລີ່ມອອກແລ້ວ ເລີ່ມຂີ່ລົດໄຟອອກແລ້ວເນາະ. ທີ່ເຮົາໄດ້ນັ່ງ ເລີ່ມອອກຈາກສະຖານີບ້ານຄຳສະຫວາດແລ້ວນະທຸກຄົນ. ລາວຂັບຮອດສະຖານີທ່ານາແລ້ງວ່າຊັ້ນເນາະທຸກຄົນເນາະ. ກະຄົນລາວໄປຈອດຢູ່ຫັ້ນລະ ທີ່ເຫຼືອກະຄົນໄທເປັນຄົນຂັບຕໍ່ໄປເນາະທຸກຄົນເນາະ. ມັນຂີ່ມາກະຄ່ອຍໃຊ້ຄວາມໄວຂຶ້ນ ຄວາມໄວຂຶ້ນເນາະ. ຄືລົດທີ່ເຮົາຂີ່ອັນນີ້ຈະໃຊ້ຢູ່ຄວາມໄວ 120 ເນາະ ສູງສຸດເນາະ. ກະເລີ່ມຂີ່ເນາະ ຟັງຈາກສຽງທີ່ມັນເລັ່ງອອກນີ້ປານຂີ່ລົດ 10 ລໍ້ນັ້ນພຸ້ນເນາະ ສຽງເລັ່ງ ສຽງ ເພິ່ນໄດ້ຍິນບໍ່ ສຽງປະມານນີ້. ຕອນນີ້ກະຈະບໍ່ເຫັນຫຍັງເນາະທຸກຄົນເນາະ ກະຈະປະມານນີ້ທຸກຄົນເນາະ. ເພາະອັນ ເວົ້າກ່ອນໜ້ານັ້ນໜ້ອຍໜຶ່ງທຸກຄົນເນາະ ຖ້າໃຜຊິມາເນາະ ແນະນຳເນາະ ໃຫ້ຈອງປີ້ໄວ້ກ່ອນເນາະທຸກຄົນເນາະ ຈອງປີ້ລົດໄຟໄວ້ກ່ອນເນາະ. ເພາະວ່າຄັນເຮົາມາຊື້ຕໍ່ມື້ເລີຍຫັ້ນນະ ມັນສ່ຽງທີ່ຈະເຕັມເນາະທຸກຄົນເນາະ. ເນາະທຸກຄົນເນາະ ເດີນທາງເນາະ ເຮົາຈະຖ່າຍເປັນແຕ່ລະໄລຍະໃຫ້ທຸກຄົນໄດ້ເບິ່ງກັນເນາະ. ເມື່ອກີ້ເຮົາອອກສະຖານີມາກະຍັງບໍ່ຮອດ 6 ໂມງເຄິ່ງເນາະ ມາເບິ່ງວ່າເຮົາຈະໃຊ້ເວລາດົນສ່ຳໃດເນາະ ຮອດກຸງເທບເນາະ. ດຽວເຈີກັນນະ. ຕອນນີ້ເຮົາມາຮອດສະຖານີທ່ານາແລ້ງເນາະ 16 ໂມງ 35 ນາທີເນາະທຸກຄົນເນາະ. ຕອນນີ້ເຈົ້າໜ້າທີ່ເພິ່ນກະມາກວດປີ້ເນາະ ເຈົ້າໜ້າທີ່ເປັນຄົນໄທເນາະທຸກຄົນເນາະ ກະມາກວດປີ້ຢູ່ສະໜາມບິນ ຢູ່ສະຖານີທ່ານາແລ້ງເນາະທຸກຄົນເນາະ. ພໍດີເຮົາກະບໍ່ກ້າຂາຍແວ່ນທຸກຄົນເນາະ ເພາະວ່າເຮົາກະນັ່ງຮ່ວມເຂົານຳຄົນອື່ນເນາະ. ວັນນີ້ເຮົາກຳລັງຂີ່ຂ້າມນ້ຳຂອງເນາະ ຈາກປະເທດລາວເນາະ ໄປຫາໜອງຄາຍເນາະທຸກຄົນເນາະ. ຕອນນີ້ເຮົາມາຮອດດ່ານເນາະ ຢູ່ໜອງຄາຍເນາະ ດ່ານຂ້າມນ້ຳຂອງມາ ເພິ່ນໃຫ້ເອົາກະເປົາລົງໝົດທຸກອັນເນາະ ເພື່ອກວດສອບແລ້ວກະສະແກນເນາະ. ບໍ່ແນ່ໃຈວ່າເພິ່ນຊິປ່ຽນຂະບວນ ຫຼືວ່າຂີ່ຕົວເກົ່າເນາະທຸກຄົນເນາະ. ດຽວມາເບິ່ງນຳກັນເນາະທຸກຄົນເນາະ. ຕອນນີ້ເຮົາກະເອົາກະເປົາລົງມາເນາະ ກະເປົາເຮົາຈະໃຫຍ່ດອກ ແຕ່ບໍ່ມີເຄື່ອງຫຼາຍດອກເນາະທຸກຄົນເນາະ ໄວ້ໄປຊື້ເຄື່ອງຢູ່ພຸ້ນແຫຼະ. ຕ້ອງເອົາເຄື່ອງລົງໝົດເນາະ ຂອງໃຜມີອີ່ຫຍັງກະຢ່າເນາະ ຕ້ອງເອົາລົງໝົດ. ແຕ່ກະບໍ່ແນ່ໃຈວ່າປ່ຽນລົດ ຫຼືວ່າໄປກວດຊື່ໆເນາະ ກວດພາສປອດ ຈ້ຳພາສປອດເຂົ້າຝັ່ງໄທເນາະ. ຜູ້ໂດຍສານຂາເຂົ້າ ຕວດສອບຄົນເຂົ້າເມືອງ ນີ້ເນາະ. ນີ້ຫົວລົດໄຟນະທຸກຄົນເນາະ ສຽງດັງໆໜ້ອຍໜຶ່ງ. ຕອນນີ້ນັ່ງຖ້າເນາະທຸກຄົນເນາະ. ພໍດີເຮົາມາຮອດນີ້ 6 ໂມງ ບໍ່ແນ່ໃຈວ່າ 6 ໂມງ ໃກ້ໆຊິ 7 ໂມງນີ້ແຫຼະເນາະ ປະມານນີ້ເນາະທຸກຄົນເນາະ. ເພິ່ນຊິອອກກໍຕ້ອງແມ່ນ 8 ໂມງພຸ້ນນະທຸກຄົນ ກໍຖືວ່າໃຊ້ເວລາດົນເຕີບໄດ໋ເນາະ ຍັງອີກຕັ້ງຊົ່ວໂມງໜຶ່ງ ຫຼືວ່າຊົ່ວໂມງປາຍໜ້ອຍໜຶ່ງເນາະ. ອັນນີ້ເຮົາກໍກວດພາສປອດອີ່ຫຍັງແລ້ວ ກວດເອກະສານແລ້ວເປັນທີ່ຮຽບຮ້ອຍເນາະທຸກຄົນເນາະ. ອັນນີ້ກໍຍັງນັ່ງຖ້າເນາະ ເອົາມາຖ້າລົດໄຟເນາະ. ບາງຄົນກໍຂັບລົດໄຟແລ້ວເນາະ ເພິ່ນກວດແລ້ວ ເພິ່ນກໍຈະມາຈອດນີ້ແລ້ວໃຫ້ຄົນຂຶ້ນເນາະ ຂຶ້ນລໍຖ້ານີ້ເນາະ. ນີ້ຄືສະຖານີລົດໄຟໜອງຄາຍເນາະທຸກຄົນເນາະ. ບັນຍາກາດທາງໃນສະຖານີເນາະ. ໂອ້ຍ ມື້ນີ້ລົມເຢັນຂະໜາດທຸກຄົນ. ລືມເອົາເສື້ອກັນໜາວມາເນາະ ເສື້ອແຂນຍາວມາ ລືມເອົາມາເນາະ ມີແຕ່ເສື້ອແຂນສັ້ນ. ບັນຍາກາດທາງພາຍນອກທຸກຄົນ ສະຖານີເນາະ. ເນາະ ທາງນອກສະຖານີເນາະ. ໂອ້ ມີຫ້າງຮ້ານເນາະ ຊື້ຂອງກິນ ຊື້ນ້ຳອີ່ຫຍັງຕ່າງໆເນາະທຸກຄົນເນາະ. ຍ່າງເບິ່ງຂ້າງນີ້ ລົດໄຟກະຍັງດົນຢູ່ເນາະ. ມາເບິ່ງວ່າຈະມີອາຫານອີ່ຫຍັງທີ່ເຮົາຢາກ ແລ້ວກະໜ້າຈະຊື້ໄປກິນນຳລົດໄດ້ເນາະ. ສະຫວັດດີຄັບ. ໂອ້ ຕາມສັ່ງ ກ໋ວຍຕຽວເຮືອ. ຮ້ານນີ້ຄົນຫຼາຍ. ດຽວເຮົາຈະມານັ່ງກິນຢູ່ຮ້ານນີ້ຊະບໍ່ເນາະ. ມາລອງກັນເນາະ ຕາມສັ່ງເນາະ. ດຽວເຮົາຈະມານັ່ງກິນເຂົ້າຢູ່ນີ້ກ່ອນເນາະ. ເນາະ ຕົງກັນຂ້າມກັບສະຖານີເນາະທຸກຄົນເນາະ. ມານັ່ງກິນອາຫານຕາມສັ່ງ ກໍຖືວ່າອາຫານກໍບໍ່ໄດ້ແພງເດ້ນີ້ເນາະ ລາຄາເນາະ 50 ຄືທຳມະດາ 60 ຄືພິເສດເນາະທຸກຄົນເນາະ. ນີ້ ລາຄາກໍບໍ່ໄດ້ແພງ ໂອເຄເນາະ. ດຽວມານັ່ງພັກກິນເຂົ້າກ່ອນເນາະ ປະມານ 8 ໂມງ ລົດຈຶ່ງອອກເນາະ. ດຽວຂໍກິນເຂົ້າກ່ອນນະທຸກຄົນເນາະ ຮອງທ້ອງໄປກ່ອນເນາະ. ຕອນນີ້ 7 ໂມງ 47 ນາທີເນາະ. ເພິ່ນເອົາລົດໄຟມາຈອດນີ້ເນາະ ແລ້ວກະມາໃຫ້ຜູ້ໂດຍສານຂຶ້ນຖ້າເນາະ ປະມານ 8 ໂມງເນາະ ເພິ່ນຈຶ່ງອອກເນາະ. ບໍ່ແນ່ໃຈວ່າ 8 ໂມງ ຫຼື 8 ໂມງປາຍເນາະ. ເວລາຂຶ້ນກະຍັງຂຶ້ນຕູ້ເກົ່າຢູ່ເນາະ ບໍ່ທັນປ່ຽນເນາະ. ໜ້າຈະແມ່ນຄັນເກົ່າແລ້ວ ຂີ່ຮອດກຸງເທບໄປເລີຍເນາະ. ແຕ່ປະມານນີ້ທຸກຄົນເນາະ. ເມື່ອກີ້ກໍແວ່ກິນອາຫານຢູ່ນີ້ເນາະ ເພາະວ່າບໍ່ໄດ້ກິນມາທາງພຸ້ນ ກໍກິນມາແດ່ ແຕ່ບໍ່ໄດ້ກິນຫຼາຍເນາະ ກໍວ່າມາກິນເພີ່ມຢູ່ນີ້ເນາະ. ກຳລັງຂຶ້ນມາ ຄົນກຳລັງຂຶ້ນມາ. ຕອນນີ້ເວລາ 8 ໂມງ 15 ເນາະ ເລີ່ມອອກຈາກສະຖານີໜອງຄາຍເນາະ ເລີ່ມອອກແລ້ວທຸກຄົນເນາະ. ຕົງໂມງຂະໜາດ ຜູ້ໂດຍສານຂຶ້ນຄົບກະຢ່າເນາະ ເພິ່ນຕົງໂມງຂະໜາດ. ກຳລັງອອກຈາກສະຖານີໜອງຄາຍເນາະທຸກຄົນເນາະ. ຄາດວ່າໜ້າຈະໃຊ້ເວລາໝົດຄືນນີ້ເລີຍເນາະ ໜ້າຈະຮອດກຸງເທບ ຖ້າເພິ່ນບໍ່ຈອດອີກເດ້. ມາເບິ່ງບັນຍາກາດນຳກັນເນາະ ວ່າສະຖານີໜອງຄາຍບັນຍາກາດເປັນແບບໃດເນາະ. ທາງທີ່ເຮົາໄດ້ນັ່ງຖ້າກະຊິປະມານນີ້ເນາະທຸກຄົນເນາະ. ບັນຍາກາດຄ່ຳຄືນ ຊ່ວງນີ້ອາກາດເຢັນໆ ທຸກຄົນ. ໄຂຜົມຢ້າມນີ້ ໄຂເບິ່ງວິວ ແລ້ວກະຖ່າຍໃຫ້ທຸກຄົນໄດ້ເບິ່ງນີ້. ສະຖານີນີ້ກະຈະມີເຈົ້າໜ້າທີ່ທີ່ເພິ່ນມາກວດປີ້ອີກເທື່ອໜຶ່ງເນາະ. ທີນີ້ມາສີ່ຄົນແລ້ວເດ້ນີ້ນະ ເມື່ອກີ້ມາສອງຄົນ ມື້ນີ້ມາສີ່. ໂອ້ໂຫ. ບໍ່ທຳມະດາ. ຕອນນີ້ 8 ໂມງ 55 ນາທີເນາະ ເຮົາໜ້າຈະຮອດສະຖານີອຸດອນທານີເນາະ ເນາະ. ໂປດຊາບ ທີ່ນີ້ສະຖານີອຸດອນທານີ ກ່ອນຈະລົງຈາກຂະບວນລົດ ໂປດຕວດດູສິ່ງຂອງ ແລະ ສຳພາລະຂອງທ່ານໃຫ້ຖືກຕ້ອງຄົບຖ້ວນ. ການລົດໄຟແຫ່ງປະເທດໄທ ເນາະ ເຮົາຮອດສະຖານີອຸດອນທານີແລ້ວເນາະ ກະໃຊ້ເວລາບໍ່ດົນເນາະ ອອກພຸ້ນ 8 ໂມງ 15 ນາທີເນາະ ຮອດນີ້ກະໃຊ້ເວລາໄປປະມານ 40 ນາທີເນາະ ກະຖືວ່າແປັບດຽວເນາະ ບໍ່ດົນເນາະ. ໂອ້ ອັນນີ້ມີຄົນຂຶ້ນເພີ່ມເລີຍນີ້. ບໍ່ແນ່ໃຈວ່າເພິ່ນຈອດຈັກນາທີເນາະ. ຜູ້ຄົນທີ່ຂຶ້ນຈາກອຸດອນມາເນາະ. ບໍ່ແນ່ໃຈວ່າເພິ່ນຈອດຈັກນາທີເນາະ ກະຢາກລົງໄປຍ່າງເບິ່ງ ຍ່າງໃຫ້ທຸກຄົນເບິ່ງວ່າສະຖານີອຸດອນທານີເປັນແບບໃດເນາະ. ດຽວຖ້າເບິ່ງກ່ອນເນາະ. ຕອນນີ້ເວລາ 9 ໂມງ ປະມານເກືອບ 9 ນາທີເນາະ ວ່າ 9 ນາທີກໍວ່າໄດ້ເນາະ. ຈອດຢູ່ໜ້າຈະປະມານ 10 ນາທີເນາະ 10 ນາທີ 10 ປາຍນາທີ 15 ນາທີໄດ້ເນາະ. ຈະອອກຈາກສະຖານີອຸດອນທານີເນາະ. ນີ້ກໍເປັນບັນຍາກາດທາງອຸດອນທານີເນາະ. ບໍ່ແນ່ໃຈວ່າເຫັນບໍ່ເນາະທຸກຄົນເນາະ. ບໍ່ໄດ້ເອົາແວ່ນລົງເນາະ. ດຽວເອົາຂຶ້ນເອົາລົງ ດຽວເຂົາຈະເວົ້າໃຫ້ເນາະ. ເຮົາກໍເລີຍວ່າຕ້ອງໄດ້ຖ່າຍແບບນີ້ເນາະ. ອາກາດເຢັນແຮງເນາະ ຂີ່ລົດໄຟ. ໂອ້ ມີຈິມພ້ອມນີ້ ຈິມອຸດອນທານີ. ໂອ້ ວິວດີຂະໜາດເນາະ. ຄືຕອນນີ້ອອກຈາກສະຖານີອຸດອນທານີນີ້ ເພິ່ນຈອດປະມານສາມເທື່ອນີ້ແຫຼະເນາະທຸກຄົນເນາະ. ອັນນີ້ສະຖານີຫ້ວຍເກີ້ເນາະທຸກຄົນເນາະ. ສະຖານີນ້ອຍເນາະ ມັນກໍຈະຈອດ ອັນນີ້ຈອດບໍ່ດົນເນາະ ແປັບດຽວເນາະ ບໍ່ຮອດ 3-5 ນາທີເນາະ. ຄັນຖ້າບໍ່ມີຜູ້ຂຶ້ນຜູ້ລົງ ແລ້ວກໍມັນກໍຈະໄປເນາະ. ຫ້ວຍເກິ່ງ ຫ້ວຍເກິ່ງ ບ້ານຫ້ວຍເກິ່ງ. ສະຖານີ ໂອ້ ຈອດດຸຂະໜາດເນາະ ນອນກໍກຳລັງເຊືອບຫຼັບຢູ່ ແລ້ວກໍຈອດຫຼາຍໂພດເນາະທຸກຄົນເນາະ. ໃສ່ແມສກໍເພາະວ່າມື້ນີ້ລົມແຮງເນາະ ກໍເລີຍວ່າຕ້ອງໄດ້ໃສ່ແມສເນາະ ໃສ່ແມສແລ້ວກໍກັນລົມກັນຝຸ່ນ. ຈອດຫຼາຍບ່ອນໂພດເນາະ ບໍ່ຮູ້ວ່າຊິຈອດແບບນີ້ໄປຕະຫຼອດທາງບໍ່ ຫຼືວ່າສະເພາະແຖວໃກ້ໆອຸດອນທານີເນາະ. ດຽວຖ້າເບິ່ງກັນຕໍ່ເນາະທຸກຄົນເນາະ. ຖ້າກາຍບາງບ່ອນກໍບໍ່ຮູ້ເນາະ ເພາະວ່າເຮົາອາດຈະນອນຫຼັບກໍມີເນາະ ແຕ່ວ່າບໍ່ແນ່ໃຈວ່າຊິຫຼັບບໍ່ເນາະ. ດຽວລົດເມໃກ້ຊິຈອດ ລົດໄຟໃກ້ຊິຈອດແລ້ວກໍແບບຕ້ອງໄດ້ຕື່ນ ມັນຈະຮູ້ສຶກຕົວ. ດຽວໄປຮັບຊົມເສັ້ນທາງສະຖານີຕໍ່ໄປກັນເນາະ ວ່າເພິ່ນຊິຈອດໃສເນາະ. ຕອນນີ້ບໍ່ແນ່ໃຈວ່າຮອດໃສແລ້ວເນາະ ໜ້າຈະຂອນແກ່ນນີ້ບໍ່ຈັກເນາະ. ຜູ້ຄົນກໍເລີ່ມຕື່ນກັນແລ້ວ. ໂອ້ ນອນຍາກຈິດ ດຽວຈັກໜ້ອຍຕື່ນ ຈັກໜ້ອຍຕື່ນຢູ່ ນອນບໍ່ໄດ້ເລີຍເນາະ. ແບບກຳລັງຫຼັບຊຽບໆ ແລ້ວກໍຈອດບາງທີເນາະ. ງນັ່ງເນາະ ຄັ້ງແລກ ໂອ້ ຮູ້ສຶກວ່າທໍລະມານຕາມວາດເນາະ ບໍ່ຄືນັ່ງລົດເມເລີຍ. ນະພໍ່ເນາະ ສະຖານີຂອນແກ່ນ. ອໍ ຊານຊາລາທີ 2 ກະໃຫຍ່ຢູ່ເດ້ເນາະ. ຍືດແຂ້ງຍືດຂາໜ້ອຍໜຶ່ງກ່ອນທຸກຄົນເນາະ ກະບໍ່ທຳມະດາເດ້ເນາະ. ຈະໄປຫານອນ. ບັນຍາກາດສະຖານີລົດໄຟຂອນແກ່ນ ຂີ່ລິບຂຶ້ນຢູ່ນີ້. ເຮົາກະບໍ່ຢາກໄປໄກຫຼາຍນະ. ຂີ່ລິບລົງໄປຊັ້ນລຸ່ມເນາະ ອັນນີ້ຢູ່ເທິງ ຊັ້ນເທິງເນາະ. ບໍ່ຢາກໄປໄກຫຼາຍນະ. ໂອເຄ ເພິ່ນໜ້າຈະຂຶ້ນລະ ໄປ. ຕອນນີ້ເຮົາບໍ່ແນ່ໃຈວ່າຢູ່ສະຖານີຫຍັງເນາະທຸກຄົນ. ອອກຈາກສະຖານີຂອນແກ່ນໃຫຍ່ມາກະປະມານຈອດສອງສະຖານີ. ອັນນີ້ຈະເປັນສະຖານີທີສອງທີ່ເພິ່ນຈອດ. ມັນຈອດຢູ່ສະຖານີກ່ອນໜ້ານີ້ຈະເປັນສະຖານີບ້ານໄຜ່ນະທຸກຄົນ. ຕອນນີ້ 12 ໂມງ 14 ນາທີເນາະ ຢູ່ສະຖານີໜອງບົວລາຍນະທຸກຄົນເນາະ. 12 ໂມງແລ້ວ ຫິວ. ອັນນີ້ເປັນຊາລາເປົາ ແຕ່ເຮົາຊື້ຢູ່ແຕ່ສະຖານີອັນບ້ານຄຳສະຫວາດ ຢູ່ນະຄອນຫຼວງວຽງຈັນເນາະ. ກະ 12 ໂມງແລ້ວ ຍັງຫິວເຂົ້າຢູ່ເນາະ. 12 ໂມງ 14 ນາທີ. ຕອນນີ້ຢູ່ ກຳລັງອອກຈາກສະຖານີບ້ານໜອງບົວລາຍນະທຸກຄົນເນາະ. ບັນຍາກາດທາງຕູ້ນີ້ກະຜູ້ຄົນກະນອນເນາະ ຫຼັບໆຕື່ນໆກັນນະທຸກຄົນເນາະ. ດຽວກິນເຂົ້າ ໂອເຄ ໄປກັນຕໍ່ນະທຸກຄົນເນາະ. ຕອນນີ້ເວລາ 2 ໂມງ 17 ນາທີນະທຸກຄົນເນາະ. ບໍ່ແນ່ໃຈວ່າເພິ່ນຈອດກັນເຮັດຫຍັງເນາະ. ໂອ້ ຈອດດົນເຕີບເລີຍແຫຼະ. ບຳເມັດ. ບຳເນັດ ນາລອນ ອີ່ຫຍັງເກາະ ຈັງຫວັດຫຍັງເກາະ ອັນນີ້ໃສ່ວ່າ ໃຜ ໂຕນີ້ອ່ານອອກແລ້ວ ບຳເນັດ ນາລອນ ບຳເນັດນາລົງ. ບຳເນັດນາລົງ. ໂອ້ຍ ຄັນໂຍກ ໃນເນາະ. ໂອ້ຍ ໜ້າຈະມາມີຝົນໜ້ອຍໜຶ່ງໃນນີ້ນະ. ລົງມາຍ່າງເຢື່ອເສັ້ນເຢື່ອສາຍເບິ່ງ ຜູ້ຄົນຢູ່ເທິງນີ້ກະນອນ ນອນ. ໂອ້ຍ ຊິວ່າກະຍາກກວ່ານັ່ງລົດເມ ນັ່ງລົດອັນນັ້ນຊ້ຳທຸກຄົນ. ລົດໄຟນີ້ ນັ່ງນີ້ນະ ມັນນັ່ງຫັນໜ້າໃສ່ກັນແລ້ວມັນເວລາອັນນັ້ນ ມັນອັນນັ້ນໂພດເວີຍ ມັນແຄບ ເມື່ອຍ. 2 ໂມງ ໂອ້ຍ ຫຼັບໆຕື່ນໆ ເພິ່ນຈະແມ່ນຈອດຈັ່ງຊີ້ແຫຼະ ຈອດແຕ່ລະສະຖານີ ແບບບາງສະຖານີກະຈອດປະມານ 3 ນາທີ ແລ້ວກະໄປຈັ່ງຊີ້ ບາງທີກະຈອດ ຄືສະຖານີນີ້ຈອດດົນຂະໜາດເລີຍ ກະເລີຍວ່າລົງມາຍ່າງຫຼິ້ນໜ້ອຍໜຶ່ງ ມາຖ່າຍໃຫ້ທຸກຄົນໄດ້ເບິ່ງວ່າຕອນນີ້ເຮົາຢູ່ໃສແລ້ວເນາະ. ບຳເໜັດນາລົງເນາະ. ໂອ້ ໜາວເຢັນ ລືມເອົາເສື້ອກັນໜາວມາທຸກຄົນ. ປາດໂທ້ ອາກາດເຢັນໆ ຄົນອັນຢູ່ທາງໜ້າເຮົາໄຂແວ່ນ ປາດໂທ້ ມັນໜາວ ສັ່ນແລ້ວຕອນນີ້ ບໍ່ຮູ້ຈັກອົງສາແລ້ວທຸກຄົນ. ບໍ່ກ້າຖ່າຍທາງໃນຕອນນີ້ເນາະ ເວລາເຮົາຍ່າງອອກມາເນາະ ເພາະວ່າຄົນເຂົາເຈົ້ານອນກັນເນາະ. ຕອນ ຈະໄປເບິ່ງສະຖານີຕໍ່ໄປເນາະ ວ່າເຮົາຢູ່ໃສເນາະ. ໄປ ຈະມາຖ່າຍໃຫ້ທຸກຄົນໄດ້ເບິ່ງຄ່າວໆຕອນນີ້ເນາະ. ຕອນນີ້ອາກາດກະເລີ່ມປົກກະຕິແລ້ວເນາະ ບໍ່ເຢັນລະ. ຕອນນີ້ເວລາ 5 ໂມງຊິເຊົ້າແລ້ວທຸກຄົນ 5 ໂມງເຊົ້ານີ້ແຫຼະເນາະ. ເຮົາຢູ່ສະຖານີແກ່ງຄອຍນະທຸກຄົນເນາະ. ບັນຍາກາດສະຖານີແກ່ງຄອຍທຸກຄົນ. ສະບາຍດີຊາວແກ່ງຄອຍ ເຮົາຜູ້ທີ່ມາຈາກນະຄອນຫຼວງ ຮາຍໆ ໂອ້ ລຳບາກຂະໜາດທຸກຄົນ ເວລານອນນະເນາະ. ຄັ້ງທຳອິດ ແລ້ວກະໜ້າຈະບໍ່ຂີ່ຕູ້ນອນເນາະ ຕູ້ນັ່ງອີກແລ້ວເນາະທຸກຄົນເນາະ. ຄັນເປັນໄປໄດ້ໜ້າຈະຂີ່ຕູ້ນອນດີກວ່າເນາະທຸກຄົນເນາະ. ນອນລຳບາກເນາະ ເວລາເຮົານອນມັນຍາກອີ່ຫຼີ ຍາກກວ່ານັ່ງລົດເມອີກເດ້ເນາະທຸກຄົນເນາະ. ນີ້ກະເປັນສະຖານີເນາະ ແກ່ງຄອຍເນາະ ບັນຍາກາດ ໂອ້ຍ. ໃກ້ຊິເຊົ້າແລ້ວ ຕາເວັນໃກ້ຊິຂຶ້ນແລ້ວນີ້ທຸກຄົນ. ອ້າວ ເມື່ອກີ້ຍັງບໍ່ລົມເລີຍ ດຽວນີ້ເລີ່ມມີລົມແລ້ວ. ບໍ່ແນ່ໃຈວ່າເພິ່ນຈອດຢູ່ນີ້ຈັກນາທີເນາະ ກະຄາດວ່າໜ້າຈະ 10 ນາທີນີ້ໄດ້ຢູ່ເນາະ ນາທີເນາະ. ລົງສະຖານີໃດນີ້ຕ້ອງມີປະກາດເນາະທຸກຄົນເນາະ ວ່າ ໂອເຄ ເຫຼືອເວລາອີກເທົ່າໃດແລ້ວຊິຂຶ້ນ ແລ້ວລົດຊິອອກຈັ່ງຊີ້ນະເນາະ. ບາງສະຖານີກະແປັບດຽວເດ້ ຄັນສະຖານີໃຫຍ່ໆແບບນີ້ ແກ່ງຄອຍແບບນີ້ ກະໜ້າຈະໃຊ້ເວລາປະມານສັກ 10 ນາທີ. ຄືບາງສະຖານີທີ່ເຮົາຖ່າຍໄວ້ຫັ້ນນະ ກະ 10 ນາທີ 15 ນາທີເນາະ. ໂອ້ຍ ຍ່າງໆ ຍ່າງໜ້ອຍໜຶ່ງ ກະຍ່າງອອກກຳລັງກາຍ. ບາງຄົນກະນອນແຊບ ບາງຄົນໄດ້ນອນຄົນດຽວຫັ້ນ ໄດ້ນັ່ງຄົນດຽວ ເອີຍ. ແລ້ວ ອັນນີ້ຕູ້ທີ່ເທົ່າໃດເນາະ? ໂອ້ ເບິ່ງສະຖານີ ພື້ນນີ້ເປັນພື້ນຊີເມັນເດ້ນີ້ທຸກຄົນ ແຂນ. ຊານຊາລາທີ 5. ຂ້ອຍບໍ່ຮູ້ວ່າຢູ່ແກ່ງຄອຍໄປນີ້ຍັງອີກເທົ່າໃດຈຶ່ງຈະຮອດເນາະ. ກຸງເທບ ບໍ່ມີກິໂລວັດບອກເນາະ. ເມື່ອກີ້ນີ້ເຮົາຖາມອັນຜູ້ໜຶ່ງເນາະ ທີ່ເພິ່ນຂີ່ລົດໄຟໄປຮຽນຢູ່ກຸງເທບເນາະ ກະເປັນຄົນລາວແຫຼະເນາະທຸກຄົນເນາະ ເພາະວ່າຂີ່ອີກປະມານ 7 ໂມງເນາະ ຮອດກຸງເທບ. ເອີຍ ຕອນນີ້ນີ້ເວົ້າບໍ່ຄັກປານໃດແລ້ວເດີທຸກຄົນ ໜາວ ເລີ່ມສັ່ນແລ້ວ. 7 ໂມງເນາະ ຮອດກຸງເທບ. ເພິ່ນກໍບໍ່ແນ່ໃຈວ່າອີກຈັກສະຖານີຈັ່ງຊິຮອດເນາະ. ກະຈະປະມານນີ້ເນາະທຸກຄົນເນາະ. ໂອ້ ມີອ້າຍນັ້ນ ເພິ່ນໄປໄປມາໆຕະຫຼອດເລີຍບໍ? ເພິ່ນກໍເວົ້າວ່າ ຄັນຖ້າມື້ນີ້ ຊ່ວງນີ້ມັນອາກາດດີຊື່ເນາະ ທີ່ເຮົາໄດ້ຂີ່ຕູ້ພັດລົມເນາະ. ຄັນອາກາດຊ່ວງຮ້ອນລະແມ່ນ ປ້າ ເພິ່ນວ່າຮ້ອນເດ້ເນາະ. ກໍຖືວ່າເຮົາມານີ້ກໍຖືວ່າໂຊກດີເນາະ ທີ່ອາກາດບໍ່ຮ້ອນປານໃດເນາະ ມີຕູ້ນອນ. ຕຽງນອນ. ໂອເຄນະ ກໍຈະປະມານນີ້ເນາະທຸກຄົນເນາະ ບັນຍາກາດແກ່ງຄອຍ. ດຽວເຮົາວ່າເຮົາຊິລອງປ່ຽນຕູ້ໄປຕູ້ອື່ນເບິ່ງເນາະ. ດຽວເຮົາຊິລອງໄປເບິ່ງວ່າມີຕູ້ບ່ອນວ່າງບໍ່ ດຽວເຮົາຈະໄປຫາຕູ້ວ່າງຢູ່ພຸ້ນເນາະ. ແຕ່ຕົງນີ້ນັ່ງສະບາຍເລີຍ. ນັ່ງແບບນີ້ນີ້ກະຈະສະບາຍເລີຍເນາະ. ມັນເລັ່ງໂຍກເຢກ. ລຳບາກຢູ່ເດ້ລະ. ແມວພ້ອມ. ຄັນທີແປດ ຕູ້ຄັນທີແປດແລ້ວເນາະ ກະຍັງຍ່າງໄປອີກໄດ້ເນາະ ແຕ່ວ່າເຮົາບໍ່ຍ່າງແລ້ວເນາະ. ເອົາ ຖືວ່າເຮົາມາຫຼາຍຕູ້ລະ ຂ້າມມາຫຼາຍຕູ້ແລ້ວເນາະ. ນີ້ບັນຍາກາດແຕ່ລະຕູ້ເນາະ. ໂອ້ ຂ້າມຍາກໃນບ່ອນນີ້ເລີຍ ນີ້. ເມື່ອກີ້ເຮົາຮອດຕູ້ທີແປດແລ້ວ ນີ້ແມ່ນຕູ້ທີເກົ້າເນາະທຸກຄົນ. ລອງເບິ່ງນະໂຕ. ບ່ອນລ້າງມືເນາະ ນ້ຳ ພໍໄດ້ອອກໃຫ້ ທາງນອກນະ ມີແຕ່ສະບູນະ ນ້ຳຢາລ້າງມື. ເມື່ອກີ້ນີ້ເຮົາໄປເຂົ້າຫ້ອງນ້ຳມາເນາະ ແຕ່ວ່າເຮົາບໍ່ໄດ້ຖ່າຍໃຫ້ທຸກຄົນໄດ້ເບິ່ງເນາະ ມີແຕ່ວ່າ ຖ້າໃຜຢາກຮູ້ກໍມາເຂົ້າເອງເນາະທຸກຄົນເນາະ. ບໍ່ຢາກຖ່າຍເບິ່ງເນາະ ຕ້ອງໄດ້ມາເຂົ້າເອງເບິ່ງເນາະ. ບໍ່ແນ່ໃຈວ່າເຮົາຮອດໃສແລ້ວຕອນນີ້. ກຳລັງທີ່ຈະຈອດອີກສະຖານີເນາະ. ຈອດແລ້ວ ສະລະບູລີ. ອໍ ສະຖານີສະລະບູລີເນາະທຸກຄົນ. ເພິ່ນຊິຈອດຈັກນາທີເນາະ ດຽວມາເບິ່ງນຳກັນ. 12 ຄັນທີ 12. ສະລະບູລີນະຄັບ ສະລະບູລີນະຄັບ ສະລະບູລີ. ຄົນລົງທີ່ສະລະບູລີກະຫຼາຍຢູ່ເດ້ເນາະ. ຫ້າງຮ້ານກະເລີ່ມເປີດແລ້ວເດ້ນີ້ນະ. ມາເບິ່ງເດີວ່າຈະຈອດຈັກນາທີເນາະ. ຂຶ້ນລົດເລີຍຄັບ ຂຶ້ນລົດ ໄປໄໝ? ມັນບອກຂຶ້ນລົດແລ້ວ ໄປໄຫວ. ບັນຍາກາດສະຖານີລັງສິດທຸກຄົນເນາະ. 6 ໂມງ 59 ນາທີເນາະ ອີກໜ້ອຍໜຶ່ງກໍໜ້າຈະຮອດລະ. ຮອດແລ້ວ ອັນນີ້ສະຖານີລັງສິດ. Your attention please. For your safety when using the escalator, please hold the handrail. Thank you. ຮອດແລ້ວເນາະທຸກຄົນເນາະ ໃນທີ່ສຸດກໍຮອດແລ້ວ. Je suis content d'attendre le prochain. ພໍດີ 7 ໂມງເຄິ່ງເນາະທຸກຄົນເນາະ ຮອດເນາະ. ໂອ້ຍ ຊິຮອດບໍ່ແມ່ນເລື່ອງງ່າຍ ປວດກົ້ນ ເຈັບແອວ ເຈັບຄໍ ເວລານອນ ທໍລະມານ ຊິຮອດເນາະ. ກຸງເທບອະພິວັດ. ເອົານະທຸກຄົນເນາະ ຕອນນີ້ຜູ້ຄົນກໍກຳລັງຫຼັ່ງໄຫຼລົງມາ ກຸງເທບອະພິວັດນະທຸກຄົນ. ໄປ ໄປ ໂອ້ ໃສ່ຊິຮອດເນາະທຸກຄົນເນາະ ເຈັບຄໍຂະໜາດເວລານອນ ທໍລະມານ ທໍລະມານ. ບັນຍາກາດເນາະ ສະຖານີລົດໄຟກຸງເທບອະພິວັດທຸກຄົນ. ອາກາດກະບໍ່ໄດ້ເຢັນເນາະ ລົມຢູ່ແຕ່ວ່າບໍ່ໄດ້ເຢັນ. ນີ້ ຕັ້ງນັ່ງແບບນີ້ນີ້ຄັກທຸກຄົນ ໜ້າຈະໄດ້ອີງ ແລ້ວກະນັ່ງສະບາຍ ນອນສະບາຍຢູ່. ເບິ່ງແຜນທີ່ໃນລົດໄຟຟ້າ. ໄປຊັ້ນໜຶ່ງຫວາ? ໜຶ່ງເລີຍ. ມັນມີທາງອອກຢູ່ແຕ່ລະຈຸດທີ່ເພິ່ນຂຽນຢູ່ແບບນີ້ເນາະທຸກຄົນເນາະ. 3 ແລະ 4 ຖອຍຫຼັງໄປພຸ້ນ, 1 ແລະ 2 ມາຂ້າງໜ້າ. ໄປ ຍ່າງໄປຕໍ່ທຸກຄົນ. ເບິ່ງຕາມເບີເລີຍເນາະ ຄັນເຮົາຈະລົງໃສໄປໃສເນາະ. ອັນນີ້ສະຖານີທີ 1 ນີ້ຈະເປັນໄຟຟ້າ ລົດໄຟໄຟຟ້າສີແດງເນາະ ກັບລົດໄຟຟ້າສີນ້ຳເງິນ. ເອົ້າ ລ້ຽວລົງລຸ່ມມາ ທຸກຄົນເນາະ ຍ່າງມາຈົນສຸດພີ້ເລີຍເນາະ. ປ້າຍມັນຢູ່ຂ້າງໆເນາະ ບໍ່ເຫັນ ນີ້ເນາະ. ທາງລົງໄປລົດໄຟຟ້າທີ່ຈະມຸ່ງໜ້າໄປປະຕູນ້ຳກັນເນາະ. ລົງນີ້ໄປແລ້ວກໍຈະລົງໄປຊັ້ນໃຕ້ດິນເນາະ. ຢູ່ສຸດໝູ່ເລີຍເນາະ ທີໜຶ່ງ. ລົງໄປ ແລ້ວກໍລົງໄປຊັ້ນໃຕ້ດິນ. ນີ້. ລໍເດີຄັບ. ທາງອອກ ທາງເຂົ້າ. ລົດໄຟຟ້າສີນ້ຳເງິນເນາະທຸກຄົນເນາະ ໄປເນາະ ໄຟຟ້າສາຍສີນ້ຳເງິນ ຍ່າງມາເລີຍ ສວນກັບທາງ ໄປໃສກໍໄປ ນຳແຂກສອງຄົນນີ້ໄປໂລດ. ນີ້ເຮົາກໍໄດ້ຊິບຕົວນີ້ມາເນາະທຸກຄົນເນາະ ໄປຍ່າງເຂົ້າມາ ນີ້ເນາະ ຊື້ຊິບອັນນີ້ມາ ສາມຄົນກໍຕົກຢູ່ 120 ບາດເນາະ. ລົງມາ ນີ້ໄປນຳພວກເຂົາເຈົ້າ. ລົງທາງໃດກໍໜ້າຈະຮອດຢູ່ດອກ ລົດ. ສວນຈະຕຸຈັກ ເບິ່ງຮອດເລີຍ. ລົງໄປຊັ້ນໃຕ້ດິນອີກເນາະທຸກຄົນເນາະ ກໍບໍ່ແນ່ໃຈວ່າ ຈັ່ງໃດ. ນີ້ ທ່ານີ້ແຫຼະ ເຫັນບໍ່? ເອົາ ມາຮອດແລ້ວ ສະຖານີເພັດຊະບູນເນາະ. ໄປ ໄປ. ຂຶ້ນລິບເນາະ. ໂອ້ ໄວນະ ລົດໄຟຟ້ານີ້ກໍໄດ້. ເບກຈືດ ເບກຈືດ ທັງອາດ ທັງອາດຢູ່ເລີຍ. ປີ ເດີນ ມີສຽງແລ້ວເນາະ. ອ່ານຂໍ້ມູນແປັບໜຶ່ງກ່ອນເນາະ ຕາມທີ່ມັນຕິດຢູ່ນີ້ເນາະ ກະບໍ່ເຫັນເນາະວ່າຢູ່ບ່ອນໃດເນາະ. ຫຼືເຮົາຈະລົງຜິດທ່າກັນ ລົງຜິດສະຖານີບໍ່ຈັກເນາະ. ມັນກົດນີ້ກໍຖືວ່າອອກເນາະ ໄປຊັ້ນເທິງເລີຍໄດ໋ນີ້. ຂຶ້ນໄປນີ້ ເຮົາຢູ່ຊັ້ນໃຕ້ດິນ ຕອນນີ້ຈະຂຶ້ນໄປຊັ້ນເທິງ. ກະລຸນາເປີດສຳພາລະໃຫ້ເຈົ້າໜ້າທີ່ຕລວດສອບດ້ວຍຄ່ະ ຂອບຄຸນຄ່ະ. ກະລຸນາເປີດສຳພາລະໃຫ້ເຈົ້າໜ້າທີ່ຕລວດສອບດ້ວຍຄ່ະ ຂອບຄຸນຄ່ະ. ຂຶ້ນອີກແລ້ວ. ອັນທີ່ເຮົາຖ່າຍໃຫ້ທຸກຄົນໄດ້ເບິ່ງໄດ້ເຫັນນີ້ກໍຈະເປັນການຕັ້ງ ຈະເປັນການມາເນາະ ແລ້ວກໍຂຶ້ນມາຮອດ ຕັ້ງແຕ່ສະຖານີລົດໄຟບ້ານຄຳສະຫວາດເນາະ ມາຮອດກຸງເທບອະພິວັດ ແລ້ວກະມາຕໍ່ເພັດຊະບູນນີ້ເນາະ. ມາເບິ່ງວ່າບັນຍາກາດໃນທາງມາຈະເປັນແບບໃດເນາະ. ຫ້ທຸກຄົນໄດ້ຮັບຊົມນຳກັນແລ້ວ. ເຮລໂລ ເຮລໂລ ຄຸຍໄວ້ທາງໃດ ເຊັກເບິ່ງ. ເບິ່ງແມັບເດີ. ຍົກໂລເລີຍ ຖືກ ເອົາໄປແບ່ງຂາຍ ແບ່ງຂາຍກຳໄລ. ອໍ ເຮົາສາມາດເອົາຄັບໃກ້ໆ ແລ້ວເຮົາຈະໄດ້ນັ້ນໄດ້ໃຊ່ໄໝ? ນີ້ຕະຫຼາດຢູ່ຕົງຕຶກໃບຢົກນັ້ນນະ. ອໍ ເດີນທະລຸໄປນິດດຽວ ໄມ່ເຖິງ 200 ເມດ. ແຫຼ່ງເລີຍລະ ຖ້າມາຊັອບປິງເສື້ອຜ້າແຖວນີ້ໃຊ່ເລີຍ. ໄປຕະຫຼາດຢູ່ ໂຮງແຮມມັນຈະຢູ່ຕົງນີ້ ແຕ່ວ່າມັນໄມ່ທຳມາໂຮງແຮມ. ຕອນນີ້ ເມື່ອກີ້ເຮົານັ່ງແທັກຊີຈາກສະຖານີລົດໄຟຫັ້ນມາແລ້ວເນາະ ຕົກຄົນລະ 40 ບາດທຸກຄົນເນາະ ສາມຄົນ 100 ກໍບໍ່ໄດ້. ນີ້ເຮົາມາຊອກທີ່ພັກຢູ່ນີ້ກ່ອນເນາະ ມັນກໍມີຢູ່ວ່າທີ່ພັກອີກຕົວໜຶ່ງເນາະ ແຕ່ວ່າເຮົາຢາກລອງຊອກອີກເບິ່ງໜ້ອຍໜຶ່ງວ່າມັນຈະມີບ່ອນວ່າງບໍ່ເນາະ ຈະມີອັນຫ້ອງວ່າງອີກບໍ່. ລອງເບິ່ງກັນເນາະ ແຖວນີ້ກະໃຫ້ວິນເພິ່ນມາສົ່ງກະໃກ້ໆປະຕູນ້ຳແລ້ວເນາະ. ກະລອງມາຊອກທີ່ພັກເບິ່ງເນາະ. ອັນນີ້ກະໜ້າຈະແມ່ນ ໃຫຍ່ໆ ແບບນີ້ໜ້າຈະແພງຈັກເນາະ ດຽວລອງຫາ. ແລ້ວຊອກເສັ້ນທາງງ່າຍແລ້ວເນາະ ຄັນຍ່າງໄປອີກກໍໜ້າຈະໄດ້ຢູ່ ແຕ່ວ່າບໍ່ມີເນັດເທື່ອເນາະຕອນນີ້. ໂອເຄ ດຽວເຮົາຍ່າງກັບດີກວ່າເນາະ ໜ້າຈະເອົາບໍ່ທັນແຫຼະເນາະ ເຂົາເຈົ້າຢາກພັກຜ່ອນແລ້ວນະ ຢາກອາບນ້ຳ ລ້າງໜ້າ ຖູຂ້ຽວ ກະຈຳເປັນແຫຼະເນາະ. ດຽວຈະລອງຖາມໂຮງແຮມຕຶກໃຫຍ່ໆນະ ເບິ່ງດູວ່າລາຄາເທົ່າໃດ. ມັນໜ້າຈະຫຼັກພັນຂຶ້ນໄປ ມັນໜ້າຈະ 3000 ມາຈັກເນາະ. ເມື່ອກີ້ນີ້ເຮົາກະໄປເອົາຫ້ອງແລ້ວເປັນທີ່ຮຽບຮ້ອຍນະທຸກຄົນເນາະ ແຕ່ວ່າບໍ່ຄ່ອຍໄດ້ຊອກພໍເທົ່າໃດນະ ກໍເລີຍວ່າໄດ້ຫ້ອງທີ່ແບບວ່າ ຮົກ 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 ຮົກອີ່ຫຼີເນາະ. ດຽວເຂົ້າໄປຈະຖ່າຍໃຫ້ທຸກຄົນໄດ້ເບິ່ງນະ ແຕ່ຕອນນີ້ເຮົາອອກມາກິນເຂົ້າ ເຮົາກໍເລີຍວ່າມາຍ່າງສວນປະຕູນ້ຳເນາະ ບ່ອນຂາຍເສື້ອຜ້າໃຫ້ທຸກຄົນໄດ້ເບິ່ງເນາະ ໂຊນຂາຍເສື້ອຜ້າ ບໍ່ງ່າຍເລີຍນີ້. ອ້າວ ພວກຄົນມາຫຼາຍເທົ່າຫຼາຍວ່າເລີຍນະ. ບັນຍາກາດ ອັນນີ້ທາງໃນຕະຫຼາດແລ້ວເນາະ ເມື່ອກີ້ເຮົາຍັງຢູ່ທາງຄີມ ທາງຄີມກໍຄົນຫຼາຍໜາແໜ້ນເລີຍ. ການສັນຈອນອີ່ຫຍັງກໍບຽດສຽດອຽດກັນໄປມາ ໂອ້ ເນາະ. ອັນນີ້ກໍຈະປະມານນີ້ເນາະ ທາງໃນ. ບໍ່ຮູ້ວ່າຍ່າງອອກມາຊອດໃສເລີຍເນາະທຸກຄົນ. ຊອຍມຸມແດງ ຊອຍມຸມແດງ. ອໍ ຄົນເນາະ. ເບິ່ງລົດບຽດໆກັນແບບນີ້ເລີຍທຸກຄົນ ເຂົ້າອອກ ເຂົ້າອອກຢູ່ຕະຫຼອດເວລາ. ກະຈະບໍ່ໄດ້ຖ່າຍຫຼາຍເນາະ ມື້ນີ້ນີ້ກະໜ້າຈະໂອເຄເລີຍເນາະ. ແລ້ວມີແຕ່ເຮົາຈະໄປຖ່າຍສະຖານທີ່ພັກໃຫ້ເບິ່ງເນາະ ວ່າເປັນແບບໃດເນາະທຸກຄົນເນາະ. ກະຈະປະມານນີ້ເນາະທຸກຄົນເນາະ. ກະບໍ່ໄດ້ຖ່າຍຫຼາຍ ຖ່າຍໜ້ອຍໜຶ່ງກໍພໍລະ. ດຽວມື້ໜ້າເຮົາມາຖ່າຍອີກເນາະ ມື້ອື່ນຍັງຊິມາເລາະຢູ່ເນາະທຸກຄົນເນາະ. ຫອບເຄື່ອງຫອບຂອງ.